ହ୍ୟାଲୋ ଗାଇସ୍, ମୁଇଁ ତୁମର କୋରାପୁଟିଆ ଭକୁଆ ପିଲା। ଆଜି ଆମର ପୁଷ୍ ପାନି ପୁଷ୍ ପରବ୍ ଖାଇଲୁନି। ତ ତାପରେ କିନେ ଆମର ବାପା ଆଜି ଘରୁ ସାଲେ ପୂଜା କରବାକୁ ଉଠି ଆଇଲା ଅଛେ, ଦେଖତି ରହିସା। ଏବେ ପୂଜା କରି ସାରଲେ ଆମେ ଗୋରୁ ଗାଈ ମାନକେ ମେସା ବାନ୍ଧବୁ, ତାପରେ ଖିଚଡ଼ି ଖୁଆଇବୁ। ତ ଖିଚଡ଼ି ଖୁଆଇବାଟା ଆମେ ଦେଖବା ଆଗକେ। ଚାଲୋ ଦେଖବା ଖିଚଡ଼ି ଖୁଆଇବା। ଦେଖତି ରହିସା, ଏ ପିଲା କେନ୍ତି ମାଣ୍ଡିଆ ଛଡ଼ାଇ ନେଇସିବେ, ମାଣ୍ଡିଆ ମିଶା ଛଡ଼ାଇ ନେଇଗଲା ଦେଖା। क्या बात है सर, क्या बात है सर, क्या बात, ये बात है। ଦେଖତି ରହିସା, ଏଠି ଗୋଟେ ମେସା ଛଡ଼ାଇବାକୁ ବୋଲି ଉଠି ଆଇଲା ଅଛେ। ଦେଖା କେନ୍ତି ଝିକଲାନି ଆର୍ ଛଡ଼ାଇ ମିଶା ନେଇଗଲା। ଏବେ ମେଣ୍ଢାଟା ମିଶା ଛଡ଼ାଇବି ବୋଲି ଭାବଲାନି, ହେଲେ ମେଣ୍ଢା ମାନେ ନେତେନେ ପଲାଇ ଗଲେନି। ହ୍ୟାଲୋ ଗାଇସ୍, ମୁଇଁ ତୁମର କୋରାପୁଟିଆ ଭକୁଆ ପିଲା। ଆଜି ତ ପୁଷ୍ ପୁନିର ପୁଷ୍ ପରବ୍ ଖାଇଲୁନି। ଆଜି ଛେଲି ମେଣ୍ଢା ଗୋରୁ ଗାଈକେ ଆମେ ଆଜି ଖିଚଡ଼ି ଭାତ ଖୁଆଇଲୁନି, ଦେଖତି ରହିସା। ଆଜି ମାତି ଦେବା ଏବେ ସବୁ ଗୋରୁ ଗାଈ ଛେଲି ମେଣ୍ଢା ମନ୍। ଆମର କୋରାପୁଟର ପରବ୍ ତ ଜାନିଆ ଚାଷବେ, 12 ମାସକେ 13ଟା ପରବ୍। ତ ଏଟା ମିଶା ଗୋଟେ 13 ନମ୍ବର ଉନି, ଏଟା ମିଶା ଗୋଟେ ପରବ୍। ଦେଖିପାରତେ ରହିସା, ଏଟା ହେଲାନି ଗୋରୁ ମନର ପୁଷ୍ ପୁନିର ପୁଷ୍ ପରବ୍। ଗୋରୁ ଗାଈକେ ଛେଲି ମେଣ୍ଢାକେ ସବୁକେ ଭାତ ଶାଗ ମାଣ୍ଡିଆ ଧାନ ସବୁ ଖୁଆଇଲୁନି। ଫେଡ଼ମ୍ ସଦପ୍ ଦେଖତି ରହିସା। ହ୍ୟାଲୋ ଗାଇସ୍, ଦେଖିପାରତି ରହିସା, ଆମର ସାନ ଭାଇ ଗୋଟେ ଏଦେ ଗୋରୁ ଚରାଇବାକେ ଆଇଲା ଅଛେ। क्या बात है सर, क्या बात है सर, क्या बात, ये बात है। ଆଜି ପୁଷ୍ ପରବ୍ ଅର୍ ପୁଷ୍ ପୁନି ଖାଇ ସାରଲା ପରେ, ଗୋରୁ ଗାଈକେ ଖିଚଡ଼ି ଖୁଆଇ ସାରଲା ପରେ, ଗୋରୁ ଗାଈ ମନ୍ ମାତଲା ଅଛତ ତ। क्या बोला तूने? ଖବର କିନେ ଛାଡ଼ବାକେ ଆଇଲା ଚେକଲା ଲୋକ ସେ ଆମର ସାନ ଟାଟିଆ, ଦେଖତି ରହିସା। ତାଙ୍କେ ପାଚାର ଦେଖୁ କେନ୍ତି ଲାଗଲାନି। ଆୟୁଷ, କେନେ ଆଇଲୁ ଅଛୁସ୍? ହେଁ? ଗୋରୁ ଗାଈ। କାଇଟା କରବାକେ? ଖେଦବାକେ। ହଇ କି? ଆର୍ କେ ଆସତ୍ ନାଇଁ ନିକରେ, ଏକଲା ପାଠାଇଲେ ଆସତ୍? ଓହୋ। ଇସା ଗାଇସ୍, ଏଦେ ଗୋରୁ ଗାଈ ମନକେ ଜାଗଲା ଅଛେ ଏତି, ସାନ ଲୋକ ହେଇକରି ମିଶା ଆଜି ଗୋରୁ ଚରାଇବାକେ ଆଇଲା ଅଛେ। ତୋର ନା କାଇ ନା? ଆୟୁଷ ଓୟାଲ। ସେଟା କାଇଟା ଖାଇଲୁସ୍ ନି? ମେସା କି? ଓହୋ, ମିଠା ଅଛେ? ବଢ଼ିଆ ରେ। କେନେ ଆଇଲା ଅଛସ୍ ବାବୁ? ଚେରଚେରା ମାଙ୍ଗବାକେ। ମାଙ୍ଗବାକେ। ଚେରଚେରା ଗୀତ ଗୋଟେ କହ ତ। ଚେରଚେରା ବୋଲ ଗାଏ। ଚେରଚେରା ନି ଗୀତ ଗୋଟେ କହ। ହ୍ୟାଲୋ, ଚାଉଲ କେତେ କହିଲ ଆବେ? ହ୍ୟାଲୋ? Oh my God! Wow! ଓହୋ। ଏ ଆକା ପରବ୍ କେ ଏନ୍ଜୟ କଲାନି ଏଟିଆ ଦେଖତି ରହିସା। ଏକଲା ଲୋକ ଆକା ନାଚି ପକାଇଲାନି, ସବୁ ଲୋକ ବସିକରି ଦେଖଲା। ରହିସା, ଏବେ ପରାଗୁଡ଼ା ଗଲାନି ଚେରଚେରା ମାଗବାକେ ଦଳେଇଗୁଡ଼ା ଟୋକି ପିଲାମନ୍ ଦେଖି ପାରତି ରହିସା। କେନେ କେନେ ଗଲାସନ୍ ରେ? ଚେରଚେରା ମାଗବାକେ ଗଲାନି ପରାଗୁଡ଼ା ଦେଖତି ରହିସା। କେତେ ଲୋକ ସାନ ସାନ ପିଲା ଟୋକି ମନ୍ ପୁଷ୍ ପରବ୍ ପାଇଁ ବୋଲି ଚେରଚେରା ମାଗି ବୁଲଲାଇନି।